Hello dear, welcome all to English Single channel. In this video we are going to discuss Ode to a Nightingale. So what do we mean by ode? Ode is a special type of poem. It's a specific type of poem in which this is written to praise someone or to praise something. Normally these are written in specific parameter. तो ओड कहले एटा गोटे प्रकार पोएम जो थी कि जन को प्रेज करने फर्माली लिखा जाए तो ये क्या प्रेज कर ओ टू ए नाइटिंगेल तुम समस्ते जाच नाइटिंगेल इज ए सिंगिंग बर्ड जी कि गीत गाए तो आमर पोएट जॉन कीट्स ही इमर्स हिमसेल्फ इन द सॉन्ग ऑफ द नाइटिंगेल तो नाइटिंगेल एत सुमधुर तार गीत से गीत निजक निमज्जित कर कवि तेज चलो देखा ये कौन अच्छी John Keats was a famous English poet who lived a short life. 1795 जन्म होते 1821 से मृत्युवरण करते मात्र 25 वर्ष बयस से जीछंती but wrote some of the most beautiful poems in English literature. He was a part of romantic movement. तो मैंने जानी romantic movement that has started in the year of 1798. John Keats was also a romantic age poet which focused on emotions, nature and imagination. As you know, romantic age ro writer माने nature उपरे, emotions उपरे, ordinary people मानक उपरे, common life उपरे लेखुथिले. So he was born in London. Keats lost both parents at a young age. अति छोट बेलू तांकर पितामाता को से हरैथिले and faced financial difficulties. तेणु तांकर monetary problem मध्य थिला. से गोटे टाइम रे सर्जन होबा पई पढिबा को जाइथिले किंतु पोएट्री लिखिबा पई से को मध्ये छाडी के पळास्थिले. His life was tragically cut short by tuberculosis at the age of 25. तांको जीवन 25 वर्ष बयस रे निधन होइथिला तांकर. हि को केमती बाय ट्यूबरक्युलोसिस रे पीड़ित होइकी से मृत्युवरण करथिले. He died in Rome where his grave bears the epitaph, "Here lies one whose name was writ in water." एटा तांको एपिटाफ रे लिखा हिची तांकर जो कवर ऊपर ए एपिटाफटा लिखा हिची मन रखिले भलो. Some of his notable works: Ode to a Nightingale, Ode to a Grecian Urn, To Autumn, La Belle Dame, Sans Mercy. These are some of his important works that you should remember. So Ode to a Nightingale एटा गोटे दिन रे ही से लिखिथिले. The poem is one of Keats' most famous ode, written in the year of 1819. It reflects his thoughts on the contrast between the immortal beauty of Nightingale's song and the fleeting nature of human life. से कौन कहते fleeting nature. Fleeting means changing. मनीष जीवनटा केते जल्दी चेंज हो जाए. आम छोट होई थाउ तापरे आमर जरा तापरे आमर कैशोर आसे तापरे जौवन आसे तापरे जरा आसे तापरे मृत्यु आसे किंतु सी कंपेयर करछंती मनीषर फ्लीटिंग नेचर को नाइटिंगेल रो इमोर्टल ब्यूटी सहित किंतु नाइटिंगेल रो सॉन्ग जोटा कि मृत्युठू भी पार मृत्युठू भी ऊर्ध्वरे तामाने सी हजे देछंती निजको से तुलना करछंती मनीष जीवनटा क्षणभंगुर किंतु अमर होची कोन नाइटिंगेल रो सॉन्ग. मुख्य थीम होची सेया मोर्टालिटी वर्सेस इमोर्टालिटी. द बर्ड सॉन्ग इज इटर्नल चिरंतन कौन से पक्षीर संगीत बट ह्यूमन्स फेस डेथ एंड सफरिंग किंतु मनीष जीवन मृत्युर बशवर्ती होता है. सफरिंग कष्ट जंत्रणा पीड़ित होता है. एस्केपिंग रियलिटी से चाहिए वर्तमान परिस्थिति को एड़े जाए से निजको निमग्न करने को चाहिए नाइटिंगेल सॉन्ग रे. द पोएट यूजेस टू एस्केप लाइफ स्ट्रगल थ्रू इमेजिनेशन एंड आर्ट. तेणु से कल्पनार दुनिया रे भर्चुअल वर्ल्ड रे बंचवा चाहिए. से चाहूना एक्जिस्ट करने ए वर्ल्ड रे से आउ गोटे वर्ल्ड क्रिएट कर. नेचर्स ब्यूटी द नाइटिंगेल रिप्रेजेंट्स द प्योर अनचेंजिंग ब्यूटी ऑफ नेचर. से कौन कहते नेचर ब्यूटी केबे चेंज होनी किंतु मनुष्यर जीवन सब फ्लीटिंग सब चेंज होता है. तो समरी कौन John Keats' Ode to a Nightingale is a poem that about poet's feelings and thoughts as he listens to the sweet song of a nightingale. तेणु से जिते नाइटिंगेल मधुर संगीत शुणी मन में जो भावना देती सेटा को ही से दर्शाई. दि सॉन्ग फील्स हिम विथ बोथ जॉय एंड सैडनेस. से जिते शुणी उभय विषाद और आनंद आनी विषाद कहीं आनी कहीं जीवनटा स्ट्रगल रे भरा किंतु नाइटिंगेल जीवन केड़े सुंदर. He admires the bird for its carefree and happy life. से पसंद करिसेंती bird रो happy life को which is untouched by the worries and pains of the human world. कहीं ना नाइटिंगेल रो वर्ल्ड टा आम ह्यूमन वर्ल्ड टू
बहुत दूर ता लाइफ रे वरीज नहीं, ता लाइफ रे फेर नहीं। ह्यूमन सफर फ्रॉम इलनेस, एजिंग एंड डेथ। मनीष जी भोगे असुस्थता, भोगे तार जीवन में परिपक्वता आसे, धीरे धीरे ताकू जरा ग्रास करे ଏବଂ ଶେଷରେ ମୃତ୍ୟୁର ବଶବର୍ତ୍ତୀ ହୁଏ। ବଟ୍ ଦି ନାଇଟିଙ୍ଗେଲ୍ ସିମ୍ସ ଇଟର୍ନାଲ୍, କିନ୍ତୁ ନାଇଟିଙ୍ଗେଲ୍ ହେଉଛି ଇଟର୍ନାଲ୍, ସେ ହେଉଛି ଚିରନ୍ତନ, ସେ ମିନ୍ସ ତାର ସଙ୍ଗ ଆଜ୍ ଇଟ୍ ସଙ୍ଗ ହାଜ୍ ବିନ୍ ହର୍ଡ ଥ୍ରୋ ଦି ଏଜେସ୍। କେଉଁ ଯୁଗ ଯୁଗ ଧରି ନାଇଟିଙ୍ଗେଲ୍ର ଗୀତ ମଣିଷ ସମାଜ ଆମର ଏ ସମ୍ପ୍ରତି ସଭ୍ୟତା ଶୁଣି ଆସିଛି। ସୋ କିଡ୍ସ wishes to escape from the struggles of life and join the bard in its beautiful and peaceful world. He imagines escapes either through wine or by using the power of poetry. ସେ ଭାବିଛନ୍ତି କ'ଣ, ମୁଁ କେମିତି ବଞ୍ଚିବି ଏଠୁ? ହୁଏତ ମୁଁ ନିଶାସକ୍ତ ହେବି, ହୁଏତ ମୁଁ ମଦିରା ପାନ କରିବି ବା ଅପିୟମ୍ ପାନ କରିବି, କିମ୍ବା ପୋଏଟ୍ରି କବିତାର ସାହାରା ନେବି ବା ସଙ୍ଗୀତର ସାହାରା ନେବି। ଥ୍ରୋ ହିଜ୍ ଇମାଜିନେସନ୍, ତାଙ୍କର କଳ୍ପନା ନେତ୍ରରେ, ହି ଫିଲ୍ସ, ସେ ଅନୁଭବ କରନ୍ତି, ଆଜି ସତେ ଯେପରି ହି ହାଜ୍ ଏଣ୍ଟର୍ଡ ଦି ବାର୍ଡସ୍ ମ୍ୟାଜିକାଲ୍ ୱାର୍ଲଡ। ସେ ଅନୁଭବ କରିଛନ୍ତି, ମୁଁ ଯଦି ଏଇସବୁ ନଶା ନେବି, ଏଇସବୁ ଇଣ୍ଟକ୍ସିଫିକେସନ୍ ଦ୍ୱାରା ମୁଁ ପକ୍ଷୀର ବିହଙ୍ଗର ସେଇ ମ୍ୟାଜିକାଲ୍ ୱାର୍ଲଡ ଭିତରେ ଏଣ୍ଟର କରିପାରିବି। ଇନ୍ ଦିସ୍ ଡ୍ରିମି ଷ୍ଟେଟ୍, ସେ ଏଇ ଡ୍ରିମି ଷ୍ଟେଟ୍ରେ, ଏଇ ସ୍ୱପ୍ନାତୁରା ଆଖିରେ ଫରଗେଟ୍ସ ଅଲ୍ ହିଜ୍ ଟ୍ରବଲ୍ସ, ତାଙ୍କ ଜୀବନର ସବୁକିଛି ବାଧାବିଘ୍ନକୁ ସେ ପାଶୋରି ଯାଇଛନ୍ତି। ଆଣ୍ଡ ଫିଲ୍ସ ଆଟ୍ ପିସ୍, ଏବଂ ଶାନ୍ତିରେ ସେ ଶାନ୍ତିର ସ୍ୱାଦ ଚାଖିଛନ୍ତି। ଫର୍ ଏ ମୁମେଣ୍ଟ, କ୍ଷଣକ ପାଇଁ, ମୁହୂର୍ତ୍ତକ ପାଇଁ, ହି ଇଭିନ୍ ଥିଙ୍କ୍ସ, ସେ ଏମିତିକି ଭାବିଛନ୍ତି ଆବାଉଟ୍ ଡେଥ୍, ମୃତ୍ୟୁ ବିଷୟରେ। କ'ଣ ଭାବିଛନ୍ତି? ଯେତେବେଳେ ସେ ସମ୍ପୂର୍ଣ୍ଣ ନିଜକୁ, ନିଜର ସତ୍ତାକୁ ହରାଇଛନ୍ତି, ନିମଜ୍ଜିତ ହୋଇଯାଇଛନ୍ତି, ନିମଗ୍ନ ହୋଇଯାଇଛନ୍ତି, ସେ ମୃତ୍ୟୁକୁ ମଧ୍ୟ ସୁନ୍ଦର ଭାବିଛନ୍ତି। ହି କନସିଡର୍ସ ଆ ଡେଥ୍ ଆଜ୍ ସୁଇଟ୍ ପେନଲେସ୍ ଏସ୍କେପ୍, ସେ ଭାବିଛନ୍ତି ମୃତ୍ୟୁ ବି ବୋଧହୁଏ ସୁନ୍ଦର। ହି ଫିଲ୍ସ ଇଟ୍ ଉଡ୍ ବି ୱାଣ୍ଡରଫୁଲ୍ ଟୁ ଡାଏ ହ୍ୱାଇଲ୍ ଲିସନିଂ ଟୁ ଦି ବାର୍ଡସ୍ ଇଟର୍ନାଲ୍ ସଙ୍ଗ। କିଛି ପୂର୍ବରୁ କହୁଥିଲେ ମୃତ୍ୟୁଟା ହେଉଛି ସଫରିଂ, କିନ୍ତୁ ଏବେ କହୁଛନ୍ତି ମୁଁ ଯଦି ଏଇ ପକ୍ଷୀର ଗୀତ ଶୁଣି ଶୁଣି ମୋତେ ମୃତ୍ୟୁ ବି ପ୍ରାପ୍ତ ହୁଏ, ଦେନ୍ ଇଟ୍ ୱିଲ୍ ବି ଇଟର୍ନାଲ୍, ଇଟ୍ ଉଡ୍ ନଟ୍ be painful or suffering, it would be really beautiful and soothing. Keats is left alone and returns to the harsh reality of life. କିନ୍ତୁ କ'ଣ ହେଇଛି, ବାସ୍ତବରେ ସେ ଫେରି ଆସିଛନ୍ତି ନିଜର ଦୁନିଆକୁ, ଯେଉଁଠି ଯାହାଟା ରିଅଲିଟି ତାଙ୍କୁ ସ୍ୱୀକାର କରିବାକୁ ପଡ଼ିଛି, ତାଙ୍କୁ ଗ୍ରହଣ କରିବାକୁ ପଡ଼ିଛି। ହି ୱଣ୍ଡର୍ସ, ସେ ଆଶ୍ଚର୍ଯ୍ୟ ହୁଅନ୍ତି, ଇଫ୍ ହିଜ୍ ଏକ୍ସପିରିଏନ୍ସ ୱିଥ୍ ଦି ନାଇଟିଙ୍ଗେଲ୍ ୱାଜ୍ ରିଏଲ୍, ଯଦି ତାଙ୍କର ଅଭିଜ୍ଞତା, ଯଦି ତାଙ୍କର ଅନୁଭୂତି ସେଇ ପକ୍ଷୀ ସହିତ ବାସ୍ତବ ଥିଲା, ଅର୍ ଜଷ୍ଟ ଆଜ୍ ଦି ଡ୍ରିମ୍, ଏଇଟା ସତ ଥିଲା ନା ସ୍ୱପ୍ନ ଥିଲା। ସିଏ ଭାବିଛନ୍ତି କିଛି କ୍ଷଣ ପାଇଁ ସିଏ ପ୍ରକୃତିସ୍ଥ ହୋଇପାରିନାହାନ୍ତି ତାଙ୍କର ବାସ୍ତବ ପରିସ୍ଥିତି ସହିତ। ତେଣୁ ଆମେ କ'ଣ ଜାଣିଲେ? ଇନ୍ କନକ୍ଲୁଜନ୍, ଦି ପୋଏମ୍ ଏକ୍ସପ୍ଲୋର୍ସ ଆ ଡିପ୍ ଥିମ୍ ସଚ୍ ଆଜ୍ ଦି ବ୍ୟୁଟି ଅଫ୍ ନେଚର୍, ଦି ପେନ୍ ଅଫ୍ ହ୍ୟୁମାନ୍ ଲାଇଫ୍। ଏ ଦୁଇଟା ହେଉଛି ମୁଖ୍ୟ ଥିମ୍। ଆଣ୍ଡ ଦି ଡିଜାୟାର ଟୁ ଏସ୍କେପ୍ ଦି ରିଅଲିଟି, ଏବଂ ସେ କେମିତି ଚାହୁଁଛନ୍ତି ପଳାୟନ କରିବାକୁ, ଏ ବାସ୍ତବତା ଠାରୁ ଦୂରେଇ ଯିବାକୁ। ଇଟ୍ ସୋଜ୍, ଏହା ଦେଖାଏ ହାଉ ଆର୍ଟ ଆଣ୍ଡ ଇମାଜିନେସନ୍ କ୍ୟାନ୍ ପ୍ରୋଭାଇଡ୍ କମ୍ଫର୍ଟ ବଟ୍ କାଣ୍ଟ କମ୍ପ୍ଲିଟଲି ଟେକ୍ ଅସ୍ ଆୱେ ଦି ଟ୍ରୁଥ୍ ଅଫ୍ ଲାଇଫ୍। ସେ କହିଛନ୍ତି ଏଇ ଆର୍ଟ ବା ଇମାଜିନେସନ୍ ଆମକୁ କମ୍ଫର୍ଟ ଦେଇପାରେ, ଆମକୁ ଆନନ୍ଦ ଦେଇପାରେ, ତାହା ସତ। ଆମେ ଯେଉଁ କ୍ଷଣିକ ପାଇଁ ମଦିରା ପାନ କରିବା ବା ନଶା ପାନ କରିବା ବା କୌଣସି ମେଡ଼ିସିନ୍ ନେବା, କିଛି କ୍ଷଣ ପାଇଁ ତ ଆମେ ଭୁଲିଯିବା, କିନ୍ତୁ ଏଇଟା ଆମକୁ କମ୍ପ୍ଲିଟଲି ଆମ ବାସ୍ତବତା ଠାରୁ ବା ଜୀବନର ସତ୍ୟତା ଠାରୁ, ଜୀବନର କ୍ରୂରତା ଠାରୁ ଆମକୁ ବିଚ୍ୟୁତ କରିପାରିବନି। ସୋ ଦିସ୍ ଇଜ୍ କନସିଡର୍ଡ ୱାନ୍ ଅଫ୍ ଦି ଫାଇନେଷ୍ଟ ୱାର୍କସ୍ ଅଫ୍ ରୋମାଣ୍ଟିକ୍ ପୋଏଟ୍ରି। ଆଇ ଥଟ୍ ୟୁ ଅଲ୍ ହାଭ୍ ଅଣ୍ଡରଷ୍ଟୁଡ୍ ଦିସ୍ poem. If you find it beneficial for your exam, so please give your useful feedback in the comment section. Have a good time. Bye bye.